າງບ່າວແອນກະຈະໄດ້ມາແຈ້ງຂ່າວດີທາງເອື້ອຍເພິ່ນເນາະ ເຊິ່ງແມ່ນວ່າເພິ່ນປະກາດຕາມຫາລູກສາວຊື່ ພັດທະນັນ ການຈະນະປະເສີດ. ຕອນນີ້ນະໄດ້ພໍ້ລູກສາວເຈົ້າແລ້ວເດີເອື້ອຍ. ດີໃຈ ດີໃຈຫຼາຍ. ຖ້າວ່າໄດ້ເຫັນລູກມື້ນີ້ຊິເວົ້າຫຍັງກັບລູກ? ເອົ້າ ມີຄວາມຮູ້ສຶກຈັ່ງໃດ ລອງເວົ້າມາກ່ອນເບິ່ງດູນະ. ກະຢາກບອກລູກວ່າຄິດຮອດ ແລ້ວກະທີ່ແມ່ມາກະບໍ່ໄດ້ຂອບລູກຫັ້ນນະ ມາແບບບໍ່ໄດ້ໄປບອກລູກເລີຍ ແລ້ວກະຢາກຂໍໂທດ. คืนตอน 4 ทุ่มหนูก็เพิ่งรู้ หนูก็ดีใจไปดูคลิปแม่ หนูก็ดีใจที่ หนูอะจะอยากโทรหาแม่หลายครั้ง หลายครั้งมากๆ แบบว่าก็แค่ยังคิดถึงเขาอยู่ ถึงจะอยู่กับย่าก็คิดถึงเขา ຕື່ນເຕັ້ນເນາະ. ใช่ เมื่อคืนตื่นเต้นมาก ຄວາມຮູ້ສຶກຕອນນີ້ເປັນຈັ່ງໃດອະ? ก็ดีใจที่ได้ติดต่อเขา เพราะอยากติดต่อเขามาตั้งนานแล้ว หนูไปดูคลิปมา เขาบอกว่าเขาอยากจะขอโทษหนู หนูก็จะบอกว่า หนูอะไม่เคยโกรธเขาเลยที่เขาทิ้งหนูไป เพราะว่าหนูก็เข้าใจเขาเหมือนกัน เพราะว่าพ่อหนูเลือกที่จะทຳແບບນັ້ນເອງ ເຂົາກໍຕ້ອງໄປອະພີ່. ສະບາຍດີ ສະຫວັດດີ ພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ບໍ່ວ່າຈະເປັນຝັ່ງໄທຝັ່ງລາວ ຫຼືວ່າຊິເປັນທາງຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ບ່າວແອນ ສະຕູດິໂອ ຫຼືວ່າເຟສບຸກແຟນເພຈ ບ່າວແອນອີກແລ້ວ. ເອົາ ພີ່ນ້ອງ ເຊິ່ງເປີດພາບມາຕອນນີ້ກໍຍັງຢູ່ເຮືອນຢູ່ຊານເດີ ຍັງບໍ່ທັນອອກໄປວຽກເນາະ ພີ່ນ້ອງເນາະ. ຫາກະນີ້ແຫຼະ ດັງໄຟຊິເຮັດກິນເນາະ. ກໍພໍດີວ່າບ່າວແອນຈະມາອັບເດດເລື່ອງລາວຂອງແມ່ທີ່ເປັນຄົນລາວປະກາດຕາມຫາລູກສາວທີ່ເປັນຄົນໄທນັ້ນແຫຼະເນາະ. ລູກສາວເພິ່ນຢູ່ມະຫາໄຊ ຈັງຫວັດສະໝຸດສາຄອນນັ້ນແຫຼະເນາະ ພີ່ນ້ອງເນາະ. ກໍພໍດີວ່າຫຼັງຈາກທີ່ບ່າວແອນປະກາດອອກໄປ ກໍຜ່ານໄປປະມານມື້ໜຶ່ງສອງມື້ເນາະ ແປວ່າກໍມີ FC ຫັ້ນແຫຼະ ພະຍາຍາມຄົ້ນຫາຊື່ ພັດທະນັນ ການຈະນະປະເສີດ ຊື່ຫຼິ້ນ ຫຼືວ່ານ້ອງພິມຫັ້ນແຫຼະເນາະ ພີ່ນ້ອງເນາະ. ແຕ່ວ່າບ່າວແອນກໍພະຍາຍາມທັກຫາທາງນ້ອງເພິ່ນ ແບບວ່າທາງນ້ອງເພິ່ນນະປ່ຽນເຟສເນາະ ແລະທີນີ້ແບບວ່າມີອ້າຍໃຈດີບໍ່ ຫຼືເອື້ອຍໃຈດີ ເພາະວ່າເພິ່ນນະບໍ່ໄດ້ເອົາຮູບຂຶ້ນເນາະ ພີ່ນ້ອງ. ເພິ່ນກໍພະຍາຍາມຕິດຕໍ່ຫາຍາດຕິພີ່ນ້ອງຂອງນ້ອງພິມຫັ້ນແຫຼະເນາະ. ຈົນກະທັ່ງບ່າວແອນກະໄດ້ຕິດຕໍ່ນ້ອງພິມໄດ້ແລ້ວ ແລະທີນີ້ບ່າວແອນກໍເລີຍວ່າຈະໂທໄປແຈ້ງຂ່າວດີທາງເອື້ອຍພອຍ ຄົນທີ່ເພິ່ນຕາມຫາລູກສາວຫັ້ນແຫຼະວ່າ ຕອນນີ້ນະໄດ້ເຈີລູກສາວຂອງເພິ່ນແລ້ວເນາະ. ກໍມີແຕ່ວ່າແຈ້ງຂ່າວດີທາງເອື້ອຍພອຍກ່ອນ ຫຼັງຈາກນັ້ນບ່າວແອນກະຈະໄດ້ໃຫ້ທາງເພິ່ນນະຄຸຍກັບລູກສາວເພິ່ນ ແລະກະມີແຕ່ວ່າຄລິບຕໍ່ໄປກະໄປເບິ່ງຄວາມຮູ້ສຶກທາງເອື້ອຍລາວເລີຍວ່າ ເປັນຈັ່ງໃດຫຼັງຈາກທີ່ບໍ່ໄດ້ຄຸຍກັບລູກສາວ ຖືວ່າຄ່ອນຂ້າງຈະດົນພໍສົມຄວນເນາະ. ເອົາ ຄັນຊັ້ນກະເພື່ອເປັນການຊັກຊ້າເສຍເວລາ ບ່າວແອນກະຈະໄປແຈ້ງຂ່າວດີທາງເອື້ອຍພອຍລາວ. ຫຼັງຈາກທີ່ແຈ້ງຂ່າວດີແລ້ວກະຈະໃຫ້ເພິ່ນກັບນ້ອງພິມນະພູດຄຸຍກັນເນາະ. ເຊິ່ງມື້ນີ້ກະທາງບ່າວແອນກະຈະໄດ້ມາແຈ້ງຂ່າວດີທາງເອື້ອຍເພິ່ນເນາະ ເຊິ່ງແມ່ນວ່າເພິ່ນປະກາດຕາມຫາລູກສາວຊື່ ພັດທະນັນ ການຈະນະປະເສີດ. ກໍຄືຕອນນີ້ບ່າວແອນຈະມາແຈ້ງຂ່າວດີທາງເອື້ອຍເພິ່ນ ກໍຄືຕອນນີ້ນະໄດ້ພໍ້ລູກສາວເຈົ້າແລ້ວເດີເອື້ອຍ. ດີໃຈ ດີໃຈຫຼາຍ. ຈັກປີສະຫຼຸບແລ້ວທີ່ບໍ່ໄດ້ພໍ້ນ້ອງເພິ່ນນະ? ມັນກະຊິຮອດ 10 ປີແລ້ວແຫຼະ ແຕ່ລູກສາວເອື້ອຍຢູ່ນີ້ກະ 11 ປີ 12 ປີແລ້ວ. ອໍ ບາງທີກໍອາດຈະກວ່າຫັ້ນກໍມີເນາະ. ອາດຈະກວ່າກໍໄດ້ ແບບວ່າເອື້ອຍດົນໆແລ້ວ. ໜ້າຈະເກືອບໆເຂົ້າ 20 ປີພຸ້ນແຫຼະເນາະ. ໂດຍ. ເຄີຍຄິດຢູ່ບໍ່ວ່າຊິໄດ້ກັບມາພໍ້ລູກສາວອີກຄັ້ງໜຶ່ງ? ເອື້ອຍກໍບໍ່ເຄີຍຄິດນະ ແຕ່ວ່າເອື້ອຍກໍພະຍາຍາມຕາມຫາຕະຫຼອດ. ຕອນໂທ ທາງໂທລະສັບເອື້ອຍກໍໂທຕະຫຼອດ ແຕ່ວ່າບັດຕິດບັດບໍ່ຕິດນັ້ນນະ. ແບບວ່າຢາກເຫັນເພິ່ນເນາະ. ໂດຍ. ກໍຄືທາງປ້າເພິ່ນກໍຕິດຕໍ່ມາຫາບ່າວແອນແລ້ວຫັ້ນນະ ທາງປ້າເພິ່ນກໍຕິດຕໍ່ມາ ທາງລູກສາວກໍຕິດຕໍ່ມາແລ້ວ ແຕ່ວ່າລູກສາວນະ 9 ໂມງເພິ່ນເລີກງານ ເພິ່ນຊິຕິດຕໍ່ທາງເຈົ້າຫັ້ນນະ. ປ້າເພິ່ນບໍ? ແມ່ນໆ. ປ້າອາຢູ່ແຖວນັ້ນແຫຼະ ແບບວ່າເປັນນ້ອງສາວຂອງຍ່າຂ້ອຍຫັ້ນນະ ຄັນວ່າຊິຕິດຕໍ່. ໜ້າຊິແມ່ນ ໜ້າຊິແມ່ນ ເພາະວ່າທາງນ້ອງພິມເພິ່ນກະໄດ້ທັກຫາບ່າວແອນແລ້ວ. ຄັນຊິຕິດຕໍ່ກໍຄືຊິແມ່ນເຖົ້າແກ່ເຮົາ ແຕ່ເປັນແບບວ່ານ້າສາວ ເປັນນ້ອງສາວຂອງແມ່ຍ່າ ລາວກໍ ຊິຕິດຕໍ່ຫາ ແຕ່ຕອນເຮົາກໍໂທຫາລາວດຸຢູ່ຕອນນັ້ນ ແຕ່ບໍ່ຄ່ອຍຊິໄດ້ເວົ້າກັບລູກ. ໂດຍ ໂດຍ. ຖ້າວ່າໄດ້ເຫັນລູກມື້ນີ້ ຊິເວົ້າຫຍັງກັບລູກ? ເອົ້າ ມີຄວາມຮູ້ສຶກຈັ່ງໃດ ລອງເວົ້າມາກ່ອນເບິ່ງດູນະ. ກະຢາກບອກລູກວ່າຄິດຮອດ ແລ້ວກະທີ່ແມ່ມາ ກະບໍ່ໄດ້ຂອບລູກຫັ້ນນະ ມາແບບ ບໍ່ໄດ້ໄປບອກລູກເລີຍ ແລ້ວກະຢາກຂໍໂທດ ກະຊິບອກລູກວ່າແມ່ຄິດຮອດລູກ ດີໃຈທີ່ໄດ້ເຫັນລູກຫັ້ນນະ. ລູກມາຕະຫຼອດ ແບບວ່າເຄີຍຢູ່ນຳກັນເນາະ ແບບລ້ຽງມາເອງກັບມື ແລ້ວບັດໄປກະທັນຫັນ ບໍ່ໄດ້ບອກ ບໍ່ໄດ້ກ່າວລູກຫັ້ນນະ ແມ່ກະ ເອື້ອຍກະດີໃຈ ດີໃຈແບບບອກບໍ່ຖືກເລີຍຫັ້ນນະ ໄດ້ຍິນເຈົ້າແຊັດມາວ່າພໍ້ລູກເຈົ້າແລ້ວເດີ ເຮົາກະດີໃຈຈົນຫົວໃຈເຕັ້ນ. ຖ້າໄດ້ເວົ້າກັບລູກແຮ່ງຊິຕື່ນເຕັ້ນກວ່ານີ້ແຫຼະເນາະ. ອັນແບບວ່າສົມມຸດວ່າເອື້ອຍໄດ້ເວົ້າກັບລູກນີ້ ບໍ່ຮູ້ຊິເປັນຈັ່ງໃດແຫຼະ ບາງທີກໍມີແຕ່ໄຫ້ກໍບໍ່ຮູ້. ຊິໄຫ້ບໍ່ ຄັນໄດ້ເຫັນລູກນະ? ຢ້ານແຕ່ໄຫ້ເນາະ. ດຽວວານນີ້ກໍ ເຮົາກໍນັ່ງຄິດຮອດວ່າ ໂອ້ຍ ພາວະນາໃຫ້ພໍ້ ວ່າໃຫ້ນ້ອງຫາໃຫ້ພໍ້ແຫຼະ ແຕ່ເຮົາເບິ່ງຮູບຖ່າຍມັນກໍແມ່ນລູກເຮົາຫັ້ນນະ. ແມ່ນ ແມ່ນ ແມ່ນເລີຍ ຮູບທີ່ທາງນ້ອງສົ່ງໄປໃຫ້ນະ. ອັນວ່າປ້າກໍມີແຕ່ປ້າລຸງແຖວນັ້ນແຫຼະ ເຂົາເຈົ້າດີ ເຂົາເຈົ້າຊິຕິດຕໍ່ມາຢູ່ດອກ ເຂົາເຈົ້າ ແມ່ນວ່າອີເລັກນັ້ນແຫຼະ ເພິ່ນເປັນເຖົ້າແກ່ຂອງຂ້ອຍເອງ. ເພາະວ່າຕອນນີ້ນະ ມັນມີສາມຄົນທັກມາຫາບ່າວແອນ ນ້ອງພິມ ແລ້ວກະມີອີກສອງຄົນຫັ້ນນະ ກໍບໍ່ຮູ້ວ່າຜູ້ໃດ ເພິ່ນວ່າເພິ່ນເປັນປ້າຫັ້ນນະ. ຄັນປ້າແມ່ນວ່າປ້າແຖວນັ້ນແຫຼະ ແບບເຂົາແບບບ້ານເປັນຄອບຄົວໃຫຍ່ຫັ້ນນະ. ໂດຍ ໂດຍ. ເປັນຫ່ວງຕະຫຼອດ ເອື້ອຍໂທໄປຕອນນັ້ນກໍໄດ້ ແຕ່ວ່າບໍ່ໄດ້ສູ່ລູກ ບໍ່ໄດ້ສູ່ເວົ້າກັບລູກ ລູກຊິໄປໂຮງ ດີໃຈແຫຼະ ດີໃຈແບບເວົ້າບໍ່ຖືກເລີຍຫັ້ນນະ. ກໍເລີຍວ່ານີ້ແຫຼະ ມາແຈ້ງຂ່າວດີເຈົ້າກ່ອນນະ ເພາະວ່າທາງນ້ອງເພິ່ນນະຍັງເຮັດງານ ປະມານ 9 ໂມງເພິ່ນເລີກງານ. ເຮົາກໍຄິດຢ່າງໜຶ່ງ ເຮົາກໍຄິດວ່າ ເອະ ລູກຊິບໍ່ເວົ້ານຳເຮົາບໍ່ວ່າ ຄັນພໍ້ລູກ ມັນຈະບໍ່ຮູ້ວ່າເຮົາຊິເວົ້າແນວໃດ ບາງທີລູກບອກ ໂອ້ຍ ເຮົາບໍ່ມີແມ່ ຈັ່ງຊັ້ນຈັ່ງຊີ້ຫັ້ນນະ ເຮົາກໍຄິດວ່າແບບເຮົາເປັນຄົນລາວເນາະ ແບບບາງຄົນເຂົາກະຄຸຍເວົ້າມ່ວນຫົວດີ ບາງຄົນກະເຂົາກະໂທ ບາງທີເຂົາເວົ້າແບບ ເຂົາກໍບອກວ່າຊິບໍ່ມີແມ່ ເຮົາກໍຄິດຈັ່ງຊັ້ນ ຄິດວ່າຊິເປັນຈັ່ງ ແຕ່ເຮົາກະ ນ້ອງເພິ່ນກະດີໃຈໄດ໋ທີ່ແມ່ຕາມຫານະ. ໂອ້ ລາວດີໃຈບໍ? ແມ່ນ ແມ່ນ ດີໃຈ. ແລ້ວກະເຮົາຄິດຢ່າງໜຶ່ງ ເຮົາຄິດວ່າຢ້ານປ້າ ຫຼືວ່າອາລຸງເຂົາບໍ່ໃຫ້ຕິດຕໍ່ຫັ້ນນະ ເຮົາກໍຄິດຢ້ານມັນເປັນຈັ່ງຊັ້ນນະ. ໂດຍ ຄັນວ່າເພິ່ນດີໃຈ ເຮົາກໍແຮ່ງດີໃຈແລ້ວ ເວົ້າ ເພາະວ່າມີ FC ເພິ່ນນຳໃຫ້ຫັ້ນນະ ເພິ່ນພະຍາຍາມຄົ້ນເບິ່ງຊື່ນ້ອງພັດທະນັນ ການຈະນະປະເສີດ ຊື່ຫຼິ້ນວ່ານ້ອງພິມຫັ້ນນະ. ໂດຍ ເພິ່ນກໍເລີຍຄົ້ນໄປຄົ້ນໄປ ກະຊື່ຈິງກັບຊື່ຫຼິ້ນມັນຕົງກັນຫັ້ນນະ ເພິ່ນໝັ້ນໃຈວ່າຕ້ອງຜູ້ນີ້. ໂດຍ ແລ້ວທີນີ້ເພິ່ນກໍເລີຍພະຍາຍາມຕາມຫາ ແບບວ່າຄົນຮອບຂ້າງເພິ່ນ ກໍຈົນກະທັ່ງເຈີຫັ້ນແຫຼະ. ໂດຍ ເພິ່ນກໍຈົນໄດ້ຄຸຍກັນແຫຼະ ທາງນ້ອງກໍເລີຍມາແຈ້ງຂ່າວດີທາງເອື້ອຍເພິ່ນກ່ອນວ່າເພິ່ນຊິຮູ້ສຶກຈັ່ງໃດ. ໂດຍ ກັບມານັດເອື້ອຍໄວ້ພ້ອມວ່າ 9 ໂມງທາງນ້ອງເພິ່ນຊິໂທມາ ແລ້ວກະຖ້າວ່າຈະໄປວຽກທາງໃດກໍໃຫ້ຄຸຍກັບເພິ່ນກ່ອນຫັ້ນນະ ກໍຈັ່ງໄປ ເພາະວ່າເຈົ້າອອກໄປໄປນາ ແລ້ວຄືມື້ນັ້ນເນັດມັນກໍບໍ່ຄ່ອຍດີ. ໂດຍ ຢາກເຫັນຄວາມຮູ້ສຶກຄັ້ງແລກຫຼັງຈາກທີ່ຄຸຍກັນເດ້ເນາະ ວ່າຈະເປັນຈັ່ງໃດ. ເຮົາກໍຢາກເຫັນແລ້ວ ນັບມື້ນັບຍາມຢູ່ ມື້ໃດເດ້ວະ ເຮົາກໍຄິດຮອດມັນ ຄິດຮອດແບບວ່າ ເຮົາກໍລ້ຽງມາແບບໂດຍຕະຫຼອດ ແບບເຮົາມາກະທັນຫັນ ມາລາວກໍບໍ່ໄດ້ບອກລູກ. ແຕ່ກ່ອນຄືບໍ່ຕາມຫາເພິ່ນຊະເອື້ອຍ? ເອື້ອຍໄດ້ເຄີຍຕາມຢູ່ ແບບເອື້ອຍທັກໄປຫາບ່າວລາວ ແຕ່ວ່າເພິ່ນວ່າຕິດຕໍ່ບໍ່ໄດ້ເດີ ເພິ່ນວ່າ. ອໍ ທາງເອື້ອຍນະເຄີຍປະກາດນຳບ່າວລາວແລ້ວເທື່ອໜຶ່ງເນາະ? ບໍ່ໄດ້ປະກາດ ເຮົາແຄ່ແຊັດໄປຖາມເພິ່ນ ແລ້ວເພິ່ນກໍຕອບວ່າປະກາດຕາມຫາບໍ່ໄດ້ເດີ ວ່າຜູ້ ທີ່ຕາມຫານັ້ນຫາຍຕົວໄປແລ້ວ. ອໍ ກະຢ່າ ເຮົາບໍ່ຄ່ອຍໄດ້ຫຼິ້ນໂທລະສັບ ແຕ່ວ່າຫາກະໄດ້ຫຼິ້ນໂທລະສັບເມື່ອ 2-3 ປີນີ້ແຫຼະ. ທາງບ້ານ ແຕ່ວ່າຜູ້ອັນ ເຂົາເຈົ້າເປັນບ່າວເປັນສາວ ເຂົາເຈົ້າກໍຫຼິ້ນ ແຕ່ວ່າແມ່ເພິ່ນນີ້ ເຮົາກໍບໍ່ຄ່ອຍໄດ້ຫຼິ້ນໂທລະສັບ. ແລະທີນີ້ນະ ເຫັນຄລິບບ່າວແອນໃນເຟສແລ້ວທັກມາບໍ່ ອັນນີ້ນະ? ໂດຍ. ເຫັນແມ່ລ້ຳໄປພໍ້ກັບລູກສາວນະບໍ່ ຫຼືວ່າຄລິບໂຕໃດ? ຄລິບໂຕນັ້ນອີກໃດ໋ ຄລິບໂຕອັນພໍ້ກັບລູກສາວຫັ້ນບໍ່ແມ່ນ ຄລິບເຈົ້າໃສ່ເສື້ອແຂນສັ້ນສີດຳ. ແມ່ນ ແຕ່ຄລິບອັນໂຕອັນພໍ້ລູກສາວຫັ້ນ ເອື້ອຍບໍ່ໄດ້ທັກ ເພາະມັນມີຫຼາຍຄລິບນະ. ໂດຍ. ແຕ່ກ່ອນນະ ບ່າວແອນກໍເຮັດຄລິບຕາມຫາຢ້ານນີ້ແຫຼະ ບ່າວແອນຫາກໍກັບມາເຮັດຄລິບນ້ອງໂດມ ນ້ອງໂດມຄົນຢູ່ບ້ານກົກຕານນີ້ນະ ຫາກໍກັບມາເຮັດສາມສີ່ຄລິບໜຶ່ງດອກ. ແຕ່ກ່ອນບ່າວແອນກໍເລີກແລ້ວເຮັດຄລິບນະ. ໂດຍ. ກໍເລີຍວ່າມີເພິ່ນທັກມາຫາ ກໍເລີຍວ່າ ໂອ້ ປະກາດໃຫ້ເພິ່ນກ່ອນ. ຫຼັງຈາກປະກາດແລ້ວກໍມີຫຼາຍໆຄົນທີ່ທັກເຂົ້າມາ ບາງຄົນກໍພໍ້ ກໍບໍ່ໄດ້ວ່ານຳພໍ່ກໍມີ. ໂດຍ. ຄືນ້ອງລ່າສຸດມື້ຄືນນີ້ ບ່າວແອນກໍໄດ້ແຈ້ງຂ່າວດີເພິ່ນໄປແລ້ວ ແບບວ່າເພິ່ນນະຕາມຫາພໍ່ ອັນຢູ່ຈັງຫວັດອີ່ຫຍັງເນາະ ລືມເລີຍ ແຕ່ວ່າເພິ່ນກໍບໍ່ໄດ້ເວົ້ານະ ພໍ່ເພິ່ນບໍ່ໂທກັບມາ ອັນນັ້ນກໍໄດ້. ໂດຍ. ເພິ່ນກໍຄືຊິເສຍໃຈຢູ່ ທາງລູກສາວກໍໄດ້. ຫຼັງຈາກທີ່ບໍ່ເຫັນໜ້າພໍ່ຈັກເທື່ອຕັ້ງແຕ່ເກີດມາ. ແມ່ນ. ແມ່ເອົາກັບມາບ້ານຕັ້ງແຕ່ນ້ອຍໆ. ແບບວ່າແມ່ເພິ່ນກໍໄດ້ເລີກລາກັນຫັ້ນແຫຼະ. ໂດຍ. ບາງຄົນມັນກໍຄິດແຕກຕ່າງກັນນະ ບາງຄົນກໍຍັງຖືວ່າ ເລື່ອງລາວທີ່ຜ່ານມາ ບາງຄົນກໍຍັງເກັບໄປຄຽດແຄ້ນກໍມີ ເຮົາກໍຍັງເວົ້າບໍ່ໄດ້ເນາະ. ໂດຍ. ແຕ່ນີ້ກໍມີ ຖືວ່າລູກສາວໜ້າຈະຢາກເວົ້ານຳແມ່ແຮງຕອນນີ້ນະ. ຮະ? ລູກສາວເຈົ້າໜ້າຈະເວົ້ານຳເຈົ້າແຮງຕອນນີ້ນະ. ແມ່ນ ຕອນເພິ່ນຍັງນ້ອຍກໍ ຄັນແມ່ໄດ້ໂທນີ້ ແລ່ນຊິເວົ້ານຳແມ່ນັ້ນ. ແຕ່ວ່າບ່າວແອນບອກວ່າ ດຽວທາງອ້າຍຊິໄປແຈ້ງຂ່າວດີທາງແມ່ເຈົ້າກ່ອນ ຈັ່ງໃຫ້ພວກເຈົ້າຄຸຍກັນ ທາງບ່າວແອນວ່າ. ໂດຍ. ເພາະວ່າຊິໃຫ້ພວກເຈົ້າຄຸຍກັນໂດຍຕົງກໍບໍ່ໄດ້ນະ ເພາະວ່າບ່າວແອນເຮັດຄລິບແບບນີ້ ບ່າວແອນຈຳເປັນຕ້ອງເບິ່ງພວກເຈົ້າຄຸຍກັນຫັ້ນນະ. ໂດຍ. ທາງເອື້ອຍລາວກໍໜ້າຊິຮູ້ເນາະພີ່ນ້ອງ ເພາະວ່າລາວກໍເຄີຍເບິ່ງຈາກຄລິບ ເພາະວ່າ ໂດຍ ເຮົາອາໄສເອົາຄລິບເດ້ພີ່ນ້ອງ ເພາະວ່າເຮົາເຮັດຄລິບແບບນີ້ ເຮົາກໍເອົາຄລິບ ແຕ່ເຮົາກໍເອົາມາລົງ ໂດຍ ອັນໃຫ້ຄົນໃດທີ່ພັດພາກຈາກກັນ ຖ້າວ່າເພິ່ນຢາກຕາມຫາກໍທັກມາຫາບ່າວແອນອີກກໍໄດ້ຫັ້ນນະເນາະ. ນັ້ນແຫຼະ ເອື້ອຍກໍເບິ່ງອັນເຂົາເຈົ້າ ອັນມີຢູ່ຜູ້ໜຶ່ງ ອັນລູກຊາຍຫັ້ນນະ ພໍ່ຕາມຫາລູກ ຫຼືວ່າລູກຕາມຫາພໍ່ນີ້ແຫຼະ ອັນນັ່ງຢູ່ໃນຕຽງຫັ້ນເດ້ ເຮົາກໍຕິດຕາມ ກໍນ້ຳຕາໄຫຼນະເຂົາເຈົ້າ ໂອ້ຍ ວ່າເຂົ້າໄປທັກອັນເພຈເຈົ້າຫັ້ນສອງເທື່ອ ເຮັດແນວໃດນໍ ຈັ່ງຊິໄດ້ເນາະວ່າ. ທີສອງນີ້ຈັ່ງໄດ້ ມັນຈັ່ງທັກໄປຫາເຈົ້າລະໄດ້. ອັນນັ້ນນະ ແມ່ຕາມຫາພໍ່ໃຫ້ລູກນັ້ນນະ. ແຕ່ວ່າແມ່ກັບພໍ່ເຂົາກໍຍັງເຂົ້າໃຈດີກັນເນາະ ແບບວ່າ ຄືວ່າບໍ່ໄດ້ຜິດບໍ່ໄດ້ເລວກັນບໍ? ເຂົາກໍວ່າຢູ່. ໂດຍ ຢ່າໃຫ້ນ້ອງເພິ່ນເວົ້າຕາມດູ ຜູ້ໃດເວົ້າຕາມນະ. ລູກເຮົາ. ໃຫ້ເພິ່ນນັ່ງຟັງຊື່ໆນະ ບໍ່ໃຫ້ເພິ່ນເວົ້າຕາມກໍໄດ້ຫັ້ນນະ. ໂດຍ ໂດຍ. ທາງຂ້ອຍກໍດີໃຈນຳຫຼາຍ ໆ. ໂດຍ. ມີສາຍໂທເຂົ້າມາແລ້ວ ສົງໄສໜ້າຈະເປັນປ້າເຈົ້າເດີ ໂທເຂົ້າມາບັດນີ້. ນັ້ນແຫຼະ ເອື້ອຍກໍຂອບມາຂອບຫຼາຍເດີ ທີ່ວ່າເຈົ້າຕິດຕາມຫາຈົນພໍ້ ຈົນພົບຈົນພໍ້. ໂດຍ ໂດຍ. ໂອ້ຍ ໃຫ້ສຸຂະພາບແຂງແຮງ ເອື້ອຍກະຕິດຕາມຕະຫຼອດນັ້ນແຫຼະ. ໂດຍ. ໂດຍ. ພ້ອມແລ້ວບໍ່ ຈະຄຸຍກັບລູກສາວນະ? ຮະ? ພ້ອມແລ້ວບໍ່ ຈະຄຸຍນຳລູກສາວນະ? ໂດຍ. ຊິບໍ່ໄຫ້ບໍ່ບາດນີ້? ບໍ່ຮູ້ແຫຼະ ບໍ່ໄຫ້ດອກ. ບໍ່ໄຫ້ບໍ່? ບໍ່ໄຫ້ດອກ ບໍ່ຮູ້ເອື້ອຍ ໂອ້ ແປວ່າເຫັນລູກສາວມັນໃຫຍ່ເປັນສາວແລ້ວເນາະ ເຮົາກໍບໍ່ໄຫ້ດອກ ເຮົາກໍພະຍາຍາມຕັ້ງໃຈຫັ້ນ ຊິໃຫ້ໄດ້ຄຸຍໃຫ້ລະອຽດກັບລູກ. ໄຫ້ໂລດ. ເຣດຕິງມັນຈັ່ງດີນະ. ໂດຍ. ເອົາເຣດຕິງໃຫ້ແດ່. ສະຫວັດດີຄ່ະ ແປັບໜຶ່ງພີ່ ໜູຈອດລົດ ຈອດລົດແປັບໜຶ່ງຄ່ະພີ່ ແປັບໜຶ່ງ. ພໍດີໜູກຳລັງກັບບ້ານ. ນ້ອງພິມບໍ່ນີ້ນະ? ໃຊ່ ສະຫວັດດີຄ່ະ. ອໍ ສະຫວັດດີຄັບ. ໂອ້ ພໍດີວ່າໜູອະ ຕອນແລກໆອະ ໜູອະ ພະຍາຍາມຕິດຕໍ່ແມ່ກັບຍ່າໃຊ່ໄໝຄະ ພໍດີວ່າມີເບີເກົ່າຢູ່ທີ່ມັນເປັນດອກຈັນເຍີະໆອະຄ່ະ ພະຍາຍາມໄປຊື້ຊິມທີ່ທຣູ ພະຍາຍາມຕິດຕໍ່ແລ້ວເໝືອນກັບວ່າມັນຕິດຕໍ່ໄມ່ໄດ້ ກໍຫຼັງຈາກນັ້ນກໍເລີຍໝົດຫົນທາງທີ່ຈະຕິດຕໍ່ອະຄ່ະ. ແປວ່າທາງນ້ອງພິມນີ້ກໍພະຍາຍາມຕິດຕໍ່ຫາແມ່ຢູ່ບໍ່? ໃຊ່ຄ່ະ ມັນມີຊ່ວງໜຶ່ງອະຄ່ະ ທີ່ໜູຍັງຕິດຕໍ່ແມ່ຢູ່ ຕອນນັ້ນໜູກໍຍັງເດັກຢູ່ ທີ່ແມ່ເຂົາໂທມາຫາຍ່າເລັກອະຄ່ະ ຍາຍເລັກອະຄ່ະ ທີ່ເປັນຫົວໜ້າງານເຂົາ ເພາະເຂົາເຄີຍຂາຍຂອງດ້ວຍກັນນະຄະ. ຄັບ ເພາະວ່າແມ່ໜູ ແມ່ພອຍອະ ຄືເຂົາຮູ້ຈັກແຄ່ເບີຍ່າ ຍາຍເລັກໜູ ໃຊ່. ຄັບ. ກໍມາຊ່ວງຫຼັງໆ ຍາຍໜູອະກໍໂທມາຫາໜູວ່າ ມີເບີແປກມານະ ແຕ່ຍາຍອະໄມ່ກ້າຮັບ ເພາະວ່າກົວເປັນຄອລເຊັນເຕີອະໄລປະມານນີ້ອະຄ່ະ. ເບີນັ້ນມັນຈະເປັນເບີຂອງແມ່ນ້ອງນັ້ນແຫຼະ ເພາະວ່າເພິ່ນກໍພະຍາຍາມໂທຫາຕະຫຼອດ ແຕ່ວ່າມັນໄມ່ມີຄົນຮັບສາຍ ທາງແມ່ເຈົ້າເວົ້າວ່າ. ໃຊ່ ຍາຍໜູເຂົາເລີຍບອກໄມ່ກ້າ ຖ້າ ເຂົາກໍເລີຍບອກວ່າ ຖ້າແບບວ່າ ນະ ຕອນນັ້ນນະ ຖ້າເຂົາໂທມາຕອນທີ່ໜູຢູ່ອະ ກໍອາດຈະໃຫ້ໜູອະໂທກັບໄປຢູ່ ອະໄລປະມານເນີ້ຍຄ່ະ. ຄັບ ຄັບ. ກໍມີຄົນທັກມາຫາພີ່ສາວຂອງແຟນໜູອະຄ່ະ ວ່າ ຮູ້ຈັກພິມໄໝ ແລ້ວພໍດີວ່າໜູອະ ຈັງຫວະທີ່ໜູອະ ເຟສນັ້ນໜູເຂົ້າໄມ່ໄດ້ ພໍດີໜູອະປ່ຽນເຟສແລ້ວ. ເຟສອັນພັດທະນັນ ອັນຊື່ຫຼິ້ນນ້ອງຊື່ພິມນະ ເພາະວ່າທາງພີ່ກໍເຄີຍທັກໄປຫາແລ້ວນະ ແຕ່ວ່າທາງນ້ອງບໍ່ຕອບ. ໃຊ່ຄ່ະ ພໍດີວ່າເຟສນັ້ນຫຼິ້ນໄມ່ໄດ້ອະຄ່ະ. ແລະທີນີ້ກໍມີແບບວ່າ ອ້າຍຄົນໜຶ່ງບໍ່ ຫຼືວ່າເອື້ອຍຄົນໜຶ່ງບໍ່ ແອນກໍບໍ່ຮູ້ ເພາະວ່າເພິ່ນນະບໍ່ໄດ້ໃສ່ຮູບໜ້າປົກ ແລະທີນີ້ເພິ່ນຕິດຕໍ່ຫານ້ອງ ຫຼືວ່າຕິດຕໍ່ຫາປ້າແຫຼະ. ເຂົາກໍເລີຍ ເມື່ອຄືນຕອນ 4 ທຸ່ມ ໜູກໍເພິ່ງຮູ້ ໜູກໍດີໃຈໄປດູຄລິບແມ່ ໜູກໍດີໃຈທີ່ ໜູອະຈະຢາກໂທຫາແມ່ຫຼາຍຄັ້ງ ຫຼາຍຄັ້ງມາກໆ ແບບວ່າກໍແຄ່ຍັງຄິດເຖິງເຂົາຢູ່ ເຖິງຈະຢູ່ກັບຍ່າກໍຄິດເຖິງເຂົາ. ຕື່ນເຕັ້ນເນາະ. ໃຊ່ ເມື່ອຄືນຕື່ນເຕັ້ນມາກ. ຄວາມຮູ້ສຶກຕອນນີ້ເປັນຈັ່ງໃດອະ? ກໍດີໃຈທີ່ໄດ້ຕິດຕໍ່ເຂົາ ເພາະຢາກຕິດຕໍ່ເຂົາມາຕັ້ງນານແລ້ວ. ໄດ້ເຈີແມ່ຊິບໍ່ຮ້ອງໄຫ້ບໍ່ ໄດ້ເວົ້າກັບແມ່ຕອນແລກໆນະ? ໜ້າຈະຮ້ອງຄ່ະ. ຢາກພູດຫຍັງກັບແມ່ຕອນແລກໆນະ? ກໍໜູໄປດູຄລິບມາ ເຂົາບອກວ່າເຂົາຢາກຈະຂໍໂທດໜູ ໜູກໍຈະບອກວ່າ ໜູອະໄມ່ເຄີຍໂກດເຂົາເລີຍທີ່ເຂົາຖິ້ງໜູໄປ ເພາະວ່າໜູກໍເຂົ້າໃຈເຂົາເໝືອນກັນ ເພາະວ່າພໍໜູເລືອກທີ່ຈະທຳແບບນັ້ນເອງ ເຂົາກໍຕ້ອງໄປອະພີ່ ເພາະວ່າເຂົາກໍ ຕອນແລກທີ່ເຂົາມາຢູ່ ເຂົາຍັງມີເພື່ອນ ແຕ່ເໝືອນກັບວ່າເພື່ອນເຂົາໜ້າຈະໄປທີ່ອື່ນ ອະໄລປະມານນີ້ຄ່ະ. ຊ່ວງແລກໆອະ ໜູອະ ຫຼັງຈາກທີ່ເຂົາກັບໄປໃຊ່ໄໝຄະ ເໝືອນກັບວ່າຍາຍນີອະ ຍາຍໜູອະຄ່ະ ເຈີພີ່ອິນ ຄືເພື່ອນຂອງເຂົາ ກໍຖາມວ່າ ຍັງຕິດຕໍ່ແມ່ຢູ່ໄໝ ເຂົາກໍເລີຍບອກວ່າໄມ່ໄດ້ຕິດຕໍ່ແລ້ວ ກໍໄມ່ມີຫົນທາງແລ້ວຈິງໆ ນະ ຕອນນັ້ນນະ ໜູກໍຢາກຄຸຍກັບເຂົາ ກໍຄິດເຖິງເຂົາມາກ ຖ້າເຂົາກໍຢາກມາ ໜູກໍຢາກໃຫ້ເຂົາມາຫາພີ່ ໜູກໍຈ່າຍໄດ້ຄ່າລົດ ຖ້າມັນໄມ່ແພງ. ຖ້າແມ່ຈະເດີນທາງໄປແບບວ່າ ມັນກະຕ້ອງໃຊ້ຫຼາຍຢ່າງຫັ້ນນະ ເພາະວ່າທາງແມ່ເພິ່ນກະໄດ້ສ້າງຄອບຄົວໃໝ່ ແລ້ວກະມີລູກມີເຕົ້າຫັ້ນນະນ້ອງ ມັນກະລຳບາກການເດີນທາງ. ເດີນທາງ ກະມີແຕ່ວ່າພູດຄຸຍກັນໄປກ່ອນຫັ້ນນະ ຍົກຕົວຢ່າງແບບວ່າ ຖ້າແມ່ພ້ອມຊິເດີນທາງກະ ດຽວທາງນ້ອງກະວ່າຈະຄຸຍກັບເພິ່ນອີກຫັ້ນນະ. ກະຄືຕອນນີ້ທາງແມ່ນະ ເພິ່ນແບບວ່າຢາກຂໍໂທດລູກສາວທີ່ກັບມາໂດຍບໍ່ໄດ້ບອກໄດ້ກ່າວຫັ້ນນະ. ເພິ່ນກໍພະຍາຍາມແບບວ່າ ສິ່ງທີ່ມັນຜ່ານມາຫັ້ນນະ ເພິ່ນແບບວ່າຍັງບໍ່ໄດ້ບອກລູກ ເພິ່ນຢາກຂໍໂທດລູກ ຢາກຂໍໂທດນ້ອງພິມ ເພິ່ນວ່າ. ອັນນີ້ເຂົາຕິດຕໍ່ພີ່ນານຫຼືຍັງຄະ ຫຼືວ່າ 2-3 ວັນຄືນຫຼັງ 2-3 ວັນທີ່ຜ່ານມານັ້ນແຫຼະ. ເພາະວ່າ ແລ້ວຕອນນີ້ຄຸຍກັບເຂົາໄດ້ຄະພີ່? ຄືຕອນນີ້ທາງເພິ່ນນະຢູ່ໃນສາຍ ແຕ່ວ່ານ້ອງສະດວກຄຸຍບໍ່ ແບບວ່ານ້ອງຊິກັບໄປເຖິງບ້ານກ່ອນບໍ່? ສະດວກຄຸຍທີ່ນີ້ໄດ້ເລີຍຄ່ະພີ່. ຍັງອີກນານໄໝກວ່າຈະເຖິງບ້ານ? ນານຢູ່ພີ່ ເພາະໜູຢູ່ ໂອ້ ຫ່າງຈາກບ້ານກໍນານຢູ່ ບ້ານໜູຢູ່ວັດເຈດ ໜູຢູ່ແຖວໆທ່າຈີນນະພີ່ ມັນກໍໄກຢູ່. ໄປທຳງານອະໄລນ້ອງ? ທຳງານກັບຍ່າຄ່ະ ທຳງານແພປາ. ຄັບ. ພີ່ກົວນ້ອງໄມ່ສະດວກ ແບບວ່າມັນຢູ່ໃນຂ້າງຖະໜົນ ແບບວ່າຢາກໃຫ້ນ້ອງໄປນັ່ງຄຸຍຢູ່ບ້ານ ຫຼືວ່ານ້ອງຊິຄຸຍຕົງນີ້ເລີຍກໍໄດ້ນະ. ໄດ້ ໄດ້ຄ່ະ ໄດ້ຄ່ະ. ເພາະວ່າທັງແມ່ພິມ ທັງແມ່ນ້ອງພິມນີ້ກໍຢູ່ໃນສາຍຢູ່ເດ້ ເພາະວ່າມື້ກີ້ນີ້ທາງນ້ອງໂທມານະ ທາງພີ່ກຳລັງຄຸຍກັບແມ່ນ້ອງຢູ່ຫັ້ນນະ. ອໍ ໂທໄປແຈ້ງຂ່າວດີເພິ່ນວ່າໄດ້ເຈີຕົວນ້ອງພິມແລ້ວ ເພາະວ່າທາງພີ່ນະໄດ້ສົ່ງຮູບນ້ອງໃຫ້ແມ່ເບິ່ງແລ້ວມື້ວານນີ້ ແຕ່ວ່າທາງພີ່ນະພະຍາຍາມຕິດຕໍ່ຫາເຈົ້າ ທັກໄປທາງເຟສ ແຕ່ມັນບໍ່ມີຜູ້ຕອບຮັບກັບມາວ່າ ໂອ້ ແມ່ນນ້ອງພິມບໍ່ ຫຼືວ່າຈັ່ງໃດເດ້ວ່າ. ພ້ອມແລ້ວບໍ່ ຊິຄຸຍກັບແມ່? ພ້ອມຄ່ະ ພ້ອມ. ທາງນ້ອງມີເຟສອ້າຍແລ້ວບໍ່ ຫຼືວ່າມີແຕ່ປ້າ? ໜູມີຄ່ະພີ່ ໜູອະສົ່ງລິງ ໜູທັກໄປຫາພີ່ແລ້ວ ພີ່ສ້າງກຸ່ມໄດ້ໄໝ? ດຽວໜູກົດໄລໄປອີກທີໜຶ່ງ. ໂອເຄ ຄັນຊັ້ນກໍພ້ອມໄປຄຸຍກັບແມ່ເລີຍເນາະ. ພ້ອມແລ້ວຄ່ະ. ໂອເຄ. ຄ່ະ ຄ່ະ.